ဥစ္စာဥကြုံညုံဆိုတာဥစ္စာဥစ္စာခက်တုံးမှာပေါ့ဗျာရုပ်ရှင်ဥစ္စာခက်တုံးညမကြီးပေါ့အဲ့ဒီကျွန်တော်မိတ်ဆွေလည်းဖြစ်တယ်ဆရာလည်းဖြစ်တယ်သူကကျွန်တော်ပုံသူကြီးပြီလားအဲ့ဥတ္တညုံဆိုတာတော်တော်ဆရာပါပဲဟုတ်ကဲ့ကျွန်တော်နာမည်ဥစန်းရယ်မှာခင်ဗျာအသက်ကတော့83နှစ်မှာပါကျွန်တော်တို့ခက်တုံးက ကျောင်းဆရာမှာဟိုပကြီးဆရာဆိုတာခန့်တယ်ကျောင်းနေပြီအဲ့ဒီတော့ခန့်တော့က96ဆရာတို့ပကြီးဆရာတို့ဖြုတ်ပြီးတော့စာသင်ခိုင်းတော့အဲ့တော့စာလဲသင်ကဖွင့်ပြွေးအချိန်မှာပကြီးလဲသင်ရတာပေါ့ဗျာအဲ့ဒီကနေပြီးတော့90 60ခုနှစ်မှာအငိမ့်သားယူပြီးတော့တောင်ကြီးကိုကျွန်တော်အဲသားတွေသမီးတွေကလည်းတောင်ကြီးမှာအလုပ်လုပ်ကြတာဆိုတော့ အဲ့ဒီမှာဟိုတခါတည်းဒီတောင်ကြီးရောက်လာတယ်တောင်ကြီးရောက်တဲ့ခါကျတော့ဘာစပြီးတော့ကျွန်တော်တို့ခက်ခဲရှိတုံးဆိုတော့လုပ်ငန်းစပြီးတော့လုပ်ရတဲ့ခါမှာဟိုအခက်အခဲလေးတွေရှိတာပေါ့နောက်တော့တဖြည်းဖြည်းတဖြည်းနဲ့လုပ်ငန်းသဘောလေးတွေဌာနဆရာတွေပါတယ်သိလာတဲ့ခါကျတော့တစောင်းတိုင်းပွဲတော်တို့မှာတစောင်းတိုင်းမဟုတ်ဦးတွေပေါ့ဗျာအဲ့ဒါတွေလုပ်ရပါတယ်နောက်တစ်ခါ တကြံမန္တတေအခုခေကြတော့မလို့ရတော့ဘူးဗျာအခုခေကဘီနိုင်နေပေါ်တာဟုတ်ဘီနိုင်မပေါ်ခင်တော့အဲ့ဒီတကြံမန္တတလဲအဲကျွန်တော်အဖွဲ့အစည်းနဲ့တပည့်တွေနဲ့တောက်လျှောက်ကျွန်တော်တွေပဲလုပ်ရတာပါပဲဟိုဘာလို့ကျွန်တော်အခုခိုင်းလဲဆိုတော့ဈေးသက်သာလူလာတော့မသိဘူးပေါ့အခုနောက်ပိုင်းကျတော့ဒီလုပ်ငန်းတွေမရှိတော့ခါကျတော့ဟိုပကြီးပဲပို့ပြီးဆွဲပြစ်သွားပါတယ်အရင်ကတော့ လောလောဆယ်ပတ်စားရတဲ့ဟာလေးတွေတစ်စိမ့်ရိုက်တဲ့လုပ်ငန်းတို့ဟိုဆိုင်းဘုတ်တို့ပေါ့ဗျာအဲ့လိုဒီမန္တတုဘာတို့မန္တကဘယ်ထိလောက်အောင်ဆိုတော့ကျွန်တော်တို့ရှမ်းပြည်မြောက်ပိုင်းနဲ့တောင်ပိုင်းနဲ့လမ်းဖောက်တဲ့အခါမှာတုံလို့ဆိုတဲ့ရွာမှာဖွင့်ပွဲလုပ်တယ်ခင်ဗျအဲ့ဒီတုံလဲကျွန်တော်တို့တပည့်တွေနဲ့ငားရောက်လောက်သွားပြီးတော့တပတ်လောက်သွားပြီးတော့လုတ်ခရရသေးတယ် ကကူဖျားထီးတင်ပွဲတွေပါတို့မှလည်းကြက်ထပြန်တို့ပါတို့အဲ့ဒါလည်းတော့လုပ်ရသေးတယ်ဗျဟိုသူတို့ပေးတဲ့ခိုင်းတဲ့တာဝန်ကိုဖြစ်အောင်လုပ်ပေးရတာပေါ့ဗျာတချို့ကကြလည်းကိုကမကြွမ်းဘူးပေါ့မကြွမ်းရင်မလို့သူတို့နမူနာလေးပါလေယူပြတဲ့ခါကြတော့အဲ့ဒါလေးနဲ့လုပ်ရတယ်အခုလက်ရှိတော့ပကြီးရေးတယ်ပကြီးရေးပြီးတော့ရန်ကုန်ပဲပြရတာပေါ့ဗျာတောင်ကြီးမှာတော့ဟိုအင်းတွေကခေါင်တိုင်ဟိုတယ
ไอ้แกลารีတွေမှာတင်ရတာပေါ့နောက်ရန်မန္တလေးမှာပကြီးတင်တယ်နောက်တစ်ခါမင်းကုန်းဘက်မှာပကြီးတင်ထားပါတယ်ပြပွဲကတော့ကျွန်တော်တို့ဒီတောင်ကြီးပြပွဲကတော့အခါလျော်ဆိုတာပေါ့ဗျာတောင်ကြီးအစီယုံကတော့ဒါဟိုဒီဇောင်းတိုင်းပွဲတော့လုတ်တိုင်းပြပွဲလုတ်ဖြစ်ပါတယ်နောက်ဟိုပုဂ္ဂလိက ဝမ်းမရှိဘောဝမ်းမရှိတော့တခါပဲပြဘူးကွာဒါရန်ကုန်မှာပြတာပါကျန်တဲ့ရန်ကုန်မှာတော့ရူထရက်ရှာတို့ဟိုအေအဝန်တို့ပြပွဲတွေတော့အခါအလျော်ဆိုတာဒါကတော့ဂရုရှိုးပေါ့အများနဲ့စုပေါင်းပြတာကတော့မရေးနိုင်ပါဘူး၅၀ရောရှိတော့ပါပြီဟိုတူးချင်းပြတာကတော့ဒီတခါပဲရှိပါတယ်ဟိုပကန်းရင်းဟိုပါပေါ့ယွန်းကျော်မှာ တပည့်၂ယောက်ရှိတယ်အဲ့ဒီ၂ယောက်ကလည်းယွန်းကျောင်းမှာဆရာတွေပေါ့မောင်သင်းအောင်နဲ့နောက်တပည့်တွေကနာမည်ကမျိုးများနေတော့မေ့နေတယ်အခုလက်ရှိယွန်းကျောင်းမှာတာဝန်ထမ်းဆောင်နေတဲ့တပည့်တယောက်ရဲ့အဲ့ဒီကနေပြီးတော့အနားယူသွားတဲ့တပည့်ရဲ့ဆိုတော့ဟိုပကြီးလုံငန်းနဲ့လုတ်ကင်စတောင်းနေတဲ့လူတွေကတော့ ခွန်းရောက်တော့ပေါ့ကျန်တာကတော့မိခင်အလုပ်လုပ်ရဲပကြီးရေးလိုက်ပေါ့အဲ့ဒါမျိုးတွေကတော့အများကြီးရှိပါတယ်ကျွန်တော်မိသားစုကသားသမီး၃ယောက်ရှိတယ်ဗျသားသမီး၃ယောက်မှာ၂ယောက်ကဒီတောင်ကြီးမှာအလုပ်လုပ်တော့ကျွန်တော်အငိမ့်စားယူတဲ့အခါကျတော့တောင်ကြီးကိုပြောင်းလာတယ်သမီးတယောက်ကအခုသားကြီးတယောက်ကျွန်တော်ဗေဘကြီးဆွဲတဲ့အချိန်မှာကျွန်တော်ရန်အားကြမိပါတယ် အားကြမိတော့အဖေတို့မဖြစ်တော့မှာပဲကျွန်တော်အဲ့ဆွဲမယ်ပေါ့ဗကြီးမဲ့ဆွဲကျင်တဲ့စိတ်ကအမြဲရှိနေပါတယ်အဲ့ဒါကြောင့်မလို့
အဖေဆွဲတယ်လို့မဖြစ်တော့မှာပဲကျွန်တော်ကတော့ကြည်စရာတရားအနေနဲ့ပဲအများကြီးနေဦးမှာပါအဖေကတော့ရေးထိုင်းကိုဘယ်နေရာအလင်းရှိတယ်ဘယ်နေရာမောင်းရှိတယ်ဘယ်လိုဝင်တတ်တယ်အဲ့ဒါမျိုးရာစာကျွန်တော်ဒိတ်စိတ်အမြဲပြောပါတယ်ခင်ဗျာရေးနေစဉ်ကာလအတွင်းမှာအဲ့လိုကိုလက်ရှိလျောက်သင်ပေးပါတယ်ဟိုတားငယ်ကတော့ဒီတောင်ကြီးမှာပဲဆုံးသွားပါတယ်နောက်ဇနီးကတော့အခုထိရှိပါတယ်အသက် 困在草内捞到西瓜，叫侬娃来洗洗冬呢。哎，可能我们把以前的也看嘛，路里有香，啥子，准备给娃嘞，就随便洗一洗，我们就差点伢了，把罗等你拿对，都留了卡臭皮的拿被阿龙来，等你洗洗呢，留给给娃嘞。是嘛？不是，爷爷白嘛，那个啥问题，叫做，公路大的米的，叫嘛伊哦，米大树的，叫嘛伊哦，西瓜伊哦，不，那公路那个你比如。 เองเราอุ้งซีเนี่ยเนี่ยสัญญาดาวน์ยูไปทาร์บาร์เลยเปล่าจะมาโรตซาวน์ไหนมามันน่าดีสวยอะไรเดี๋ยวจะมันน่าตุ๊กสุรามุนีเจริญมาสวยอะไรมันน่าตุ๊กสุรุชินเลยอุ้งอุ้งซานี่เนี่ยตัวก็ตัวเบลลี่อาลูกจะมาเชฟเบลด้วยบุรอปาร์มพีกับบาร์เลยดูโรลี่เลยสิบเบลชินอ่ะลูกเชื่อในบุรอยาวจ้าเอ๋ลงงาหูนักการีปั้มบุบไปเลยสัญญาของหู เจสุเดมาเลยลูกที่ได้ยินที่มันอยู่มันยังเนี่ยลูกกันสองแม่บีเลยสนิทกับเจสุเดมาเลยบอกเปล่าอันนั้นกูอาญาเสียก้าวมาเลยโอ้เชนี่เดียร์เลยโอ้เจนันนี่บีเลยเล่นนั้นมีแต่เราตัวเรามาเล่นละกุญยี่เลยจันทร์รุ่งเงี้ยรู้ว่าเราเดี๋ยวเราคุยยี่ไม่ใช่เปล่ากูเดี๋ยวจะดูเงี้ยเดี๋ยวตัวเล็กตัวใหญ่มาเลยตัวเอกโค สันเดดารีเลยยี่จ้าบาร์เลยยูยารีเลยยี่จ้าเลยไอ้กูจะนอนรู้ส่วนนั่นเดี๋ยวสารลุงเอริวที่เนี่ยอาจจะคิดเนี่ยเรื่องนี้เลยยี่เลยยี่อะไรบอกว่าตัวเขาเลยยี่อะไรบอกยูยูตามมายูยายินจิมูคิดเดียบจีเลยยี่อะไรไอ้เราคู่ลุงเอริกันก้าวมาเลยโอ้ตัวเราเนี่ยจูดามูเลยตัวเราเลือกชามูเลยกันเลยอาจจะเสียก้าวมาเลยอาบีบาร์เลยเปล่า เสียงเนี่ยเราจะโน้กท้องก็กุศลชอบสนนั่นแหละเป็นเราก็ทราบอยู่เสียงเราเนี่ยที่สาธิตอะไรวะเนาะเออเสียงเนี่ยสาธิตเนี่ยเขาจะเราเสียท้องจีมาก็จีเลยยืนในบ้านเสียท้องจีอยู่ตัวยังสายยาวตัดสิ่งเราตัวเราแต่งหน้าปุ๊บปุ๊บเนี่ยก็จียืนในบ้านไอ้มาเว้ยเสียอีกตัวเนี่ยเป็นจวนจวนจีเนี่ยเข่งเกล้าเราจีเนี่ยนี่เข่งเกล้าเราเสียเสียอุ้งยันยันเสียอุ้งเต็งเวียน เสียยี่อุ้มแม่ไหนบ่จันเราอย่างว่าเสียยี่อุ้มแม่ไหนที่อยู่ช่างพี่ก็เอาดูทั้งหลายเลยค่ะจ้าเราจันเราดูกักกูพี่มาตัวพี่เราเอาดูไปจีสวยจ้าเลยสวยจ้าเรากักกูพี่ไอ้เออตอนเพื่อนมาชีเดตอนกูมาจันเราดูนั่งยาเองเนี่ยจันเราดูไปจีเรียจ้าเลยโอเคป่ะเสียยี่เนี่ยจันเราว่าหน้าท้องคุณเนี่ยเรามาโอ้ซาสงสีจ้าเราบ่เลยโอ้จันเราเอามือตัวพี่อดีนั่นมาโอ้จะเป็นอะไรพี่เป็นคนเรา เสียจีเนี่ยนิสัยตัวเราบ่เสียจีเนี่ยวันไหนทุนไหนบ่เวชนะเสียจีเนี่ยปีกาลีเลยงี้มั่วจีบีโร่จ้อนต้องเว้นเพื่ออะไรบ่เลยเสียเลยอะไรเนี่ยเราจะนอนชิจูนี่เลยมือเดียวบ่เลยเอ้ยเสด็จเนี่ยมันอยู่อะไรบ่ดามาลูกปีจีมันช่วยมาในนั้นเนาะปีจีเนี่ยเวดีสามวันซาบีโร่ตั้งมาดียาวเล่นเนี่ยตะโบเล่ปาราบ่เวียตูเล่เวยีเนี่ยเรา